अरे हेता छुट्टी होता तो माल दरकार माल। अरे मत माल दे देखी पेपर टिके पढ़ा। राति 2टारे जड़े युवक भात पखाड़ दिवा बेले गरम पेज उजाड़ीगला जंघरे। क्या चर्च कथा। छी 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 ए पिला को आ पारी हबनी। दिन रे भात न पकाई राति रे भात पकाउछथि आ। देखी आउ टिके पढ़िबा। राति अधरे गर्लफ्रेंड बॉयफ्रेंड घर को फेरुथिबा बेले बंधुक मुनरे लुटी नेले दंतर बाक्सरू कण आ चुरी देले पेंसिल। बढ़िया बढ़िया बढ़िया। सला केड़ बड़ घर होइजिबे। एइटा मो ससुर घर हो जांदा ना राजा मो सतहतिया राजा हो जांदी। हौ छाड़। ओह नो। चलो ससुर जी अपना पास कौन कहली कि सर पार्सल। हाँ टिके ठिया हुआ मु पेमेंट आनछि। हाँ No. Who let the dogs out? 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 Well, the party was nice, the party. तो सुख थिला मीठा तो दुख थी। अरे भाई कौन है जी दौड़ जो कौन है? अरे भाई बटिया दे गाड़ी गुड़ी रे। No. ये बाल बेसरे लोक हमका डर ना कौन गोटे करिया पड़ियो। तू भी भाबे मु भी भाबुची। चल आइडिया। No. एक नंबर पूरा पूरे एक नंबर पूरा पूरे एक नंबर। अबे बट्टी देबे एथरे ए किए बे तुम माने किए क्रिया में आम्पा लुंगी बॉस लोक। अरे तू हमनी भी चिन्ह अरे लुंगी वाले लोग ससुर को बजे भी जाए जाऊ तो ना देखियो ने लुंगी भाई देखिनी डाक ताकू मिसाई के बजेबी। अच्छा चल पड़ीबा से आमठू 420 उठे बापा ना आज बस से माने आसिले। No. अबे कौन बे बॉस से गेट पर हमू के डरिलेनी सेति में हम ए गेट में नहीं। अरे हेता सुन ठीक होता मोर माल दरकार माल। अरे मत माल दे बाल उठे नहीं आउना माल के देखना। अबे कौन कहलु देलेनी
ଆମେ ଲୁଙ୍ଗି ବସ୍ ନ କହିଲୁନି କହିଥିଲି ବସ୍ କଣ କହିଲା ତମକୁ ବି ବଜେଇବେ କଣ ହେଲା ମତେ ବଜେଇବେ କାହିଁ ବାଳକୁ ଖାଲି ହେଉଛ ଆଜି ପର୍ଯ୍ୟନ୍ତ ଗୋଟେ ବାଳ ଭଙ୍ଗା କରିପାରିଲନି ବାଳକୁ ଖାଲି ହେଉନ୍ତି ଓହୋ ଠିକ ଅଛି କିଛି ଗୋଟେ କରିବାକୁ ପଡିବ ତମେ ମାନେ ଆସ ମୋ ସାଥିରେ ବସ୍ ଏଠି କେହି ନାହାନ୍ତି ଏଇଠି ଚାଲ ବଖାଇ ଦବା ଠିକ ଅଛି ବସ୍ ଏଠି ଚାଲ ସୁବା ପାଇଲେ ଆଉ ଟିକେ ଭଲ୍ୟୁମ୍ ବଢା ଠିକ ଅଛି ତାପରେ ମା ଭଉଣୀ ସୁଧା ସଜିତାନ୍ତି 50% ଡିସ୍କାଉଣ୍ଟ ତାପରେ କିନା 10% ଡିସ୍କାଉଣ୍ଟ এটা হেইতা সুঠি হইতা নন স্টপ সোদিয়া পাই 60% ডিসকাউন্ট ବସ୍ ବସ୍ ଆମ କଥା ଟିକେ ଶୁଣ ତମେ ଆଡଲ କରିବାକୁ ପଡିବ সেটা আড্ডা নুহে আড্ডা ମୁଁ ଜାଣିଛି ତୁ ପାଟି ଲାଗୁଛି ହଉ ଠିକ ଅଛି ଚାଲ ଚାଲ ଯିବା ଛଡ଼ା କୁକୁରଟା ମୋତେ ବିନା ବ୍ୟାଟରେ ଛକା ବାଡ଼େଇ ଦେଲା କିଛି ଗୋଟେ କରିବାକୁ ପଡ଼ିବ ଆଉ କ'ଣ କରିବା ଆଇଡ଼ିଆ no. ହ୍ୟାଲୋ କିଏ ଲୁଙ୍ଗି ବସ୍ କହୁଛନ୍ତି କି ହଁ ଲୁଙ୍ଗି ଭାଇ ଲୋକ ଗୋଟେ କିଡ଼ନାପ୍ କରିବାର ଥିଲା କେତେ ଦେବ 30 ଲକ୍ଷ 30 ଲକ୍ଷ ହାତରେ 30 ଲକ୍ଷ ଆସୁଛି ଦେ ଫୋନ୍ ଦେ ହ୍ୟାଲୋ ଆମକୁ ଓଲା ହେଇଛୁ ଆମକୁ 30 ଲକ୍ଷ ଟଙ୍କା ଦରକାର ନାହିଁ ତାହେଲେ କେତେ ନେବ କହୁଛ ଆମକୁ 40 ଟଙ୍କା ଆଉ ସବୁ ଦରକାର ଓକେ ତମେ ତ 40 ଟଙ୍କା ମାଟିକି ନେବ ମୁଁ କୁଆଡ଼େ ଉଡ଼ିଯିବି ଶୁଣ ମୋ ପାଇଁ 10 ଟଙ୍କା କହିଲୁନି ବୁଦ୍ଧୁ ଦୋକାନ ଉପମା ଖିଆ ହବ ହ୍ୟାଲୋ ଭାଇ 40 ଟଙ୍କା 50 ଟଙ୍କା 50 ଟଙ୍କା ରାମ ହଁ କାମ ହେଇଯିବ ଆଡ୍ରେସଟା ମେସେଜ କରିଦେ ଆପେ ଶୁଣା ଉଲ୍ଲାର ନା କ'ଣ ବେ ମୁଁ ତାଙ୍କୁ କହିଲି 30 ଲକ୍ଷ ସେ ମୋତେ କହୁଛନ୍ତି 50 ଟଙ୍କା ରାମଛାପ ଖଇନୁ ଗୋଟେ আবে এ শুনটি হইতা আমার ডিল ফাইনাল না চলে ତମ କିଡନାପ କରିବାକୁ ଆଇଛ ନା ସେ ଟୁଙ୍କୁ ସି ଖେଳିବାକୁ ଆଇଛ ହଁ ୟାଳି ଚାଲ No. ପୁଣି କୁଆଡ଼େ ଗଲେ ବେ ଛୁଆ ଖେଳିବି କୁଆଡ଼େ ଯାଉଛୁ ମା ପତା ପାଉନି ଆମ ଆଡ୍ଡା ମଝି ବସ୍ତିରେ ଆମେ ଥାଉ ବାବାଙ୍କ ମସ୍ତିରେ ଦବୁ କିକ ଶସ୍ତାରେ ଆମେ ନେଇଯିବୁ ବସ୍ତାରେ ଲୋଡ଼ା ନାହିଁ କିସ୍ତିରେ ଫୁଲ୍ ପେମେଣ୍ଟ ଏବେ ରାସ୍ତାରେ ଅଛୁ ପୁରା ବ୍ୟବସ୍ଥାରେ ମାଉ ମାଙ୍କର ଆସ୍ଥାରେ ବମ୍ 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 ଭୋଳା ଶଙ୍କର ଡମ୍ ଡମ୍ ବସ୍ ଏବେ ଆମେ କ'ଣ କରିବା ଚାଲ ଚାଲ ରେ ଛୁଆ ବୁଢ଼ା ବା ପଳେଇଲାଣି ଚାଲ No. ବସ୍ତିରେ ଆମେ ଥାଉ ବାବାଙ୍କ ମସ୍ତିରେ ଦବୁ କିକ ଶସ୍ତାରେ ଆମେ ନେଇଯିବୁ ବସ୍ତାରେ ଲୋଡ଼ା ନାହିଁ କିସ୍ତିରେ ଫୁଲ୍ ପେମେଣ୍ଟ ଏବେ ରାସ୍ତାରେ ଅଛୁ ପୁରା ବ୍ୟବସ୍ଥାରେ ମାଉ ମାଙ୍କର ଆସ୍ଥାରେ No.
अरे कौन खोया पैसा खुशी पड़ेगा କରିବା No, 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 no. ସେମିତି କହୁନି ଆମେ ଲକ୍ଷ୍ୟସ୍ଥଳରେ ପହଞ୍ଚି ପାରିବେନି ମିଳିବନି ଆମକୁ ଖଇନି ମିଳିବନି ଉପମା ଏବେ ହେଇତା ଶୁଣ୍ଠି ହେଇତା ଆକୁ ପାଣି ମାରିକି ଚେତା କରବେ ବସ୍ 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 ଆସିଲା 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 ଠିକ ଅଛି ତାକୁ ଲୁଚେଇକି ବାନ୍ଧି ଦିଅ ହେଇता ଶୁଣ୍ଠି ହେଇତା ତାକୁ କଲ୍ କରବେ ଆମ କିଡନାପ ବର୍ତ୍ତମାନ ସକ୍ସେସଫୁଲ ତାକୁ କଲ୍ କରବେ ମାଲଟା ଯେମିତି ଆମ ପାଖରେ ଆସି ପହଞ୍ଚିବ କହୁଛି ବସ୍ ଆଜି ଜାମ ସବୁ କହିନି ଆଉ 50 ଟଙ୍କା ଦେଇଦେବ ହ୍ୟାଲୋ ହଁ ଲୁଙ୍ଗି ଭାଇ ଲୋକ କହୁଛୁ ହଁ ତମ କାମ ହେଇଯାଇଛି ମାଲଟା ନେଇ ଜାଗା ଉପରୁ ଆସ ହରି ଆଉ ହଁ ରାମଛାପ ଖୋଣିଟା ଯେମିତି ମନେ ପକେଇକି ଆଣିବ ରେଡି ବସ୍ ଓକେ ନାଚ ଭାଇ No, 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 no. ତମ ମାଲ ହେଇଯାଇଛି ଆମ ମାଲ ଦିଅ ତମ ମାଲ ନିଅ মেঘুয়া মেঘুয়া আখি No, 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 তোর মহুয়া মহুয়া ওঠা আরে রামু তু 8 দিন ହେଲା କୋଉଠି ଚାଲୁ ରେ ଆମ ପାଟିରେ ଆଜି ଯାକେ ଟିକେ ହେଲେ ବାଜିନି ତତେ ଲପାଇ ଆମେ କେତେ ହତାଶତ ହେଇଛୁ ରେ ରାମୁ କେତେ ହତାଶତ ହେଇଛୁ ଆରେ ଏ ରାମୁ ତୋର କୋ 8 ଦିନ ହେଲା ଏ ବୁଢା ଦଶରଥ କଥା ମନେ ପଡୁଥିଲା ଆଉ ରେ ଧନ ଆଇଲାଣି ଯଦି ଟିକେ ପାଟିରେ ପକେଇ ଦବା ଆଉ ମାଲଟା अबे हेता सुनठी होता चलो चोकरा दुकान उपमा खाइबा चलो छोटा मकई ता संगे मिठाई खाइबा अबे हे लुंगी याडा रे सुनठी होता डाकिला रे अब मो दिन छोटा काइबे अबे तो आखिर को दुर्दी लागिला गेन रे कोन बे देखा जाउन तते अबे एटा तो मनीष राबे अबे कुकुर काइबे कुकुर अबे हे से मनीष तो कहितला सेटे जो गोटे हलदिया घर अच्छी सेटे गोटे बुढ़ा अच्छी शुण न बुढ़ा को आनबनी शुण बे ए शला बुढ़ा कुकुर को आनब बे चलो जीवा अबे हे सोला ता खोइनी खाइ देछे कोइछ नै चल तू हरिबु नाही अर्जुन तू डरिबु नाही ओ ठीक केमती असली हाँ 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 हाँ